नमस्कार बंधुगण, जय श्री कृष्ण। भक्ति सागर सस्मिता चैनल आपण मानक स्वागत। आज आपण मानक पई प्रस्तुत पद्म पुराण। एही श्रावण मासरे पद्म पुराण पाठ किंबा श्रवण करने द्वारा मन को शांति, पुण्य लाभ, रोग और विपदरू रक्षा मिलता है। परिवार रे सुख समृद्धि प्राप्ति होता है। चिंता और अशांति दूर होता है। उत्तम स्वास्थ्य एवं आयुष वृद्धि पाई थाए। शत्रु रोग एवं विषाक्त जीवजंतु भयरू रक्षा मिलता है। परिवार रे माँ लक्ष्मी एवं भगवान कृपा बजाय रही थाए। तेबे आसंतु बंधुगण, आरंभ करिबा पद्म पुराण। चैनल जदि नुआ अछंती चैनल को सब्सक्राइब करी कमेंट बॉक्स रे जय श्री कृष्ण लिखा जमा भी भूलिबेनी। तेबे आसंतो पद्म पुराण आरंभ करिबा पूर्व प्रथमे श्री लक्ष्मी नारायण स्तुति पाठ करिबा। जय लक्ष्मी नारायण जुगल मूर्ति, जय लक्ष्मी नारायण अगतिर गति, जय लक्ष्मी नारायण गरुड़ आसन, जय लक्ष्मी नारायण वैकुंठ भुवन। तुम्भे बेनि जगतर अट माता पिता, जगत कल्याणे तुम्भ वात्सल्य ममता। कीट ब्रह्म जाए जेते प्राणी आत जात, तुम्भरी करुणा पुरी रहिछे सतत। तुम्भ इच्छा बिना वृक्षे पत्र न कळे, तुम्भ इच्छा बिना काहीं पवन न चले। तुम्भरी इच्छा रे सदा रहे निर्झरिणी, तुम्भरी इच्छा रे शस्य दियई धरणी। तुम्भरी आज्ञा रे रवि प्रकाशे किरण, तुम्भरी आज्ञा रे हुए सदा राति दिन। तुम्भरी करुणा बळे 14 भुवन, आनंदे गढ़िले प्रभु सावित्री रमण। तुम्भरी कल्याण लभी प्रभु पंचानन, सृष्टि संहार दायित्व करन्ति बहन। अनंत कोटि ब्रह्मांड माळ माळ होई, तुम्भ लोमकूपे सदा शोभा पाउथाई। नमस्ते नमस्ते आहे क्षीर सिंधु मुद्रा, अनंत अंकरे सदा तुम्भ जोग निद्रा। पाद मंचाळन्ति सदा लक्ष्मी ठाकुराणी, से जुग्म चरणे मुहि करई दयिनी। लक्ष्मी नारायण नाम थिब जार तुंडे, कौणसी समये ताकु जमन दंडे। लक्ष्मी नारायण नाम हेउ गला माळी, श्री छामुरे दास କରୁଅଛି ଅଳି।
ଏବେ ଆସନ୍ତୁ ଆରମ୍ଭ କରିବା ପଦ୍ମପୁରାଣ। ପୂର୍ବ ଅଧ୍ୟାୟରେ ପଢ଼ିଥିଲେ ଭଦ୍ରତନୁ ଚରିତ ଓ ପୁରୁଷୋତ୍ତମ ମହାତ୍ମ୍ୟ ବର୍ଣ୍ଣନ। ସାତ ଭାଇ ମହାପାପୀ ବନର ସବର, ସକଳ ପ୍ରାଣୀଙ୍କି ହିଂସା ଚୌର ବୃତ୍ତି କର। ନଗର ପାଟଣା ନିତେ ଚୋରି କରି ଆଣି, ପ୍ରାଣୀଙ୍କି ଦେଖିଲେ ତାକୁ ବଳେ ଧରି ହାଣି। ଅରଣ୍ୟ ପଥ ମାନଙ୍କେ ବେପାରୀ ଯାଆନ୍ତେ, ତାକୁ ମାରି ଦ୍ରବ୍ୟ ସବୁ ଆଣି ହତୁରିତେ। ଇହଲୋକ ପରଲୋକ ଭୟକୁ ଛାଡ଼ିଣ, ପ୍ରାଣୀଙ୍କି ହଂସିଲେ ଚୌର ବୃତ୍ତି ଆଚରିଣ। ଜୀବମାନଙ୍କରେ ଦୟା ନଥାଇ ତୋର, ଅମେଧ୍ୟ ଗୋମାଂସ ଖାଅ ମଦିରା ସଙ୍ଗର। ନିରନ୍ତରେ ଧନେଶର ଘେନି ବୁଲୁଥାଅ, କୋଟି କୋଟି ଗୋରୁ ବିପ୍ର ମାରିଣ ପକାଅ। ତୁମ୍ଭର ଭୟରେ ନଗ୍ର ଜନେ ପଳାଇଲେ, ଦଣ୍ଡକରଣ୍ୟ ମଧ୍ୟେ ବେପାରୀ ନ ଗଲେ। ଦ୍ରବ୍ୟ ପ୍ରାଣ ଭୟ ଦୁଇ ହେଲା ପ୍ରାଣୀଙ୍କର, ମହାପାପୀ ଅଟ ଦୟା ନଥିବ ତୁମ୍ଭର। ଆପଣା ପଦାର୍ଥ ନିଜ ଭାରି ଯାଜେ ପ୍ରାଣ, ଘେନି ପଳାଇଲେ ତୁମ୍ଭେ ଭଏ ନରଗଣ। ପାପୀ ହୋଇ ରୂପେ ବହୁ କାଳରେ ଜେନେଇ, ଏକ ଦିନେ ସବୁ ଭାଇ ବନେ ବୁଲୁଥାଇ। ପଥଶ୍ରାନ୍ତ ହୋଇ ତୁହି ଚାଲି ନ ପାରିଲୁ, ତୁ ସ୍ନାନ କରିବା ପାଇଁ ପୋଖରୀକୁ ଗଲୁ। ଅରଣ୍ୟ ଭିତରେ ଥିଲା ପୁଣ୍ୟ ସରୋବର, ମୁକତେ ସାଗର ବୋଲି ନାମ ଅଟେ ତାର। ତହିଁର ଭିତରେ ପଶି ତୁହି ସ୍ନାନ କଲୁ, ଯେ କିଛି ପାତକ ଥିଲା ଥୋକାଏ ନାସିଲୁ। ଦେଖିଲୁ ତହିଁରେ ପଦ୍ମ ଫୁଲ ଫୁଟିଅଛି, କ୍ଷୁଧା ତୁରେ ତା ପୁଷ୍ପର ଖାଇଲୁ ତୁ ବାଛି। ତୃଷାର ଆତୁରେ ପୁଣି ତୁ ଜଳ ପିଇଲୁ, ପଦ୍ମ ଫୁଲ ଗୁଡ଼ିଏ ଶ୍ରଦ୍ଧାରେ ତୋଳିଲୁ। ସୁଧର୍ମ ବ୍ରାହ୍ମଣ ହେଲା ଏକାଳେ ପ୍ରବେଶ, ତ୍ରିବେଣୀ ତୀର୍ଥରେ ସେହୁ କରିଥାଇ ବାସ। କାର୍ତ୍ତିକ ମାସରେ ବତ୍ସ ପ୍ରବନରେ ବୁଲାଇ, ଶାଳଗ୍ରାମ କଣ୍ଠ ତଟେ ବାନ୍ଧିଣ ଛଇ। ସ୍ନାନ ଅର୍ଥେ ମୁକ୍ତି ସରୋବରକୁ ଅଇଲା, ହରିଙ୍କି ପୂଜିବି ବୋଲି ମନେ ବିଚାରିଲା। ତୋର ହସ୍ତ ପଦ୍ମ ଫୁଲ ଯେ ସେ ଦେଖିଣ, ବିକଳେ ମାଗିଲା ବିପ୍ର ଆନନ୍ଦ ହୋଇଣ। ବୋଇଲା କାର୍ତ୍ତିକେ ଦାମୋଦର ମୁଁ ପୂଜିବି, ମୋତେ ଏକ ଫୁଲ ଦେଲେ ଆନନ୍ଦିତ ହେବି। ଶୁଣି ତୁହି ଏକ ପଦ୍ମ ଫୁଲ ତାକୁ ଦେଲୁ, ତା ପୂଜା ଦେଖିବା ପାଇଁ ଉଭା ହୋଇଥିଲୁ। ପୂଜା ସାରି ସୁଧର୍ମା ଯେ ପ୍ରଦକ୍ଷିଣ କଲା, ଦେବତାଙ୍କ ପାଦ ତଳେ ସାଷ୍ଟାଙ୍ଗେ ଶୋଇଲା। ତାହାର ଭକତି ଭାବ ଦେଖି ତୁ ନୟନେ, ତୋର ପୁଣି ଭକ୍ତି ଭାବ ଜାତ ହେଲା ମନେ। ତୁହି ପୁଣି ସାଷ୍ଟାଙ୍ଗରେ କଲୁ ନମସ୍କାର, ପଦ୍ମ ପୁଷ୍ପ ପୂଜା ଫଳ ହୋଇଲା ତୋହର। ପୂଜା ସାରି ବିପ୍ରବର ଗଲା ନିଜ ଘରେ, ନାଶ ଗଲା ଯେତେ ପାପ ଥିଲା ତୋ ଦେହରେ। କାର୍ତ୍ତିକରେ ପଦ୍ମ ଫୁଲ ଦେଲୁ ଦାମୋଦର, ନମସ୍କାର କଲୁ ପୁଣି ଭକତି ଭାବର। ଯେ କିଛି ପାତକ ତୋର ଜନ୍ମାନ୍ତରେ ଥିଲା,
कार्तिकरे ही पुण्य सबु नाश गला किछि दिन अंतरे तू पाइलु पंचत तोते नेबा पाई दूत पेशिला कृतांत चर्मपाश मुदगर से घेनिले तोहर मंदिरे आसी प्रवेश होइले सेही काले वैकुंठरु विष्णु दूते आसी देखि जमदूतंको से क्रोध भोरे भासी बोइले रे जमदूते नाही तुम डर किंपाई पशिछ आसी आंभ भक्त घर चर्मपाश जष्टि घेनी जानिच एथकु दुख दे बांधी मारी आनिछ भक्तकु एड़े क निर्दय अटे एही विश्वनाथ हर भक्त नेबाकु से आसुअछ एथ प्राण घेनी तुम्भे माने पलाउछ सर्वे नहिले आंभंकु छेदिबु चक्रे तुम्भे श्रीहरिंक महिमा की जमन जानाई तुम्भंकु पेशुछि तांक भक्त नेबा पाई शुणी डरे जमदूते कहंती वचन किंपाई एमंत आज्ञा कल विष्णु जन जे चंडाल महापापी पापंकर घर कोटि कोटि ब्रह्म हत्या करिछि आवर मध्य संगे गोरु मांस करई भक्षण हरइए पर स्त्री धन पर प्राण ग्राम नगर पाटणा सकल पड़ई एहा पाप वचन रे के पारिब कही एहार न कला पाप नाही संसारर सकल पात्र करए अटई भंडार एछार पापी की तुम्भे नेबाकु आसीछ एड़े अविचार करी आंभंकु चलुछ शुणी विष्णुदूत माने बोलंती वचन जहा तुम्भे कहिल ए अटे विद्यमान एही पापी जेते जेते पाप अर्जिथिला एका पुण्य गोटा पाप सबु नाश गला कार्तिकरे पद्म देई पूजी दामोदरे दंडवत कला हृदय भगत भावरे विशेष कार्तिक मासे जीवन छाड़िला जेते पाप अर्जिथिला सकल नासिला शुणी जमदूते तोते छाड़ी करी गले विष्णुदूते रथे तोते बसाइण नेले सहस्र कमन वैकुंठे बसी करी एबे भी प्रकूले जात हेलो देह धरी चंडाल होई तु जेते पाप अर्जिथिलु एक पद्म पुष्प कृष्ण देई मुक्त हेलु कार्तिकरे मृत्यु लभी पाप कलु दूर ए कर्म भूमि अटई शुण विप्रभर एबे तोर दिव्य ज्ञान हेला विप्रमणि कार्तिकरे पद्म फूले पूजी चक्र पाणी पुणी श्रीकृष्ण को पूजी क्रिया जोग सारे मुक्ति लभी न जाई बस वैकुंठरे पुणी जम्बूद्वीपे चक्रवर्ती तो होइबु नाना भोग भुंजी कृष्ण भक्ति तू लभिबु एहा कहि सदा शिव अंतर्ध्यान हेले देवव्रत विप्र निज घर को आइले।
कार्तिकरे दिव्य दिव्य पद्म पुष्पे विप्रवर भक्त भावे पूजा कले देव चक्रधर आनंदरे पद्म फूले हरिंके पूजिला दंड पाणी मुक्त होई वैकुंठ को गला देवव्रत भक्ति भावे पूजी दामोदर मुकतिल भीण गला वैकुंठपुर कार्तिकरे विप्र पूजा जे शुणी शुणाई सबु पाप नाश सेहि वैकुंठे बसई हरि भक्ति रत्नमाला बोली एहु गीत जे शुणई भक्ति भावे हुई मुकत ईश्वर बोलती तुम्बे शुण गो पार्वती क्रिया जोग सार शुणी हुई मुकती कार्तिकरे दामोदर श्री पद्मचरण विप्र नीलांबर दास पशिला शरण इति श्री पद्मपुराणे क्रियाजोगसारे हरिभक्ति रत्नमाला कथा प्रबंधे देवव्रत चरित कथने नाम 16 अध्याय। सप्तदश अध्याय पुरुषोत्तम नाम महिमा उद्विग्न शूद्र चरित। श्री शंकर उवाच पार्वती बोलंती कर जोड़ी त्रिपुरारी आवर कृष्ण महिमा कहवा विस्तारी श्रीहरिर चरित जे अमृत समान कर्णे पान कले केबे तोष नहे मन परम वैष्णव तुम्भे अट सदा शिव हरिभक्ति लीला सबु जान तत्व भाव जे हरि चरित पापी जननी स्तरई कहंता शुणंता लोके पापी नाश जाई आनंद होइले ताहा शुणी पशुपति धन्य सखी तुम्भ मन विष्णु रे भगति श्रीहरिर महिमा गो शुण सावधाने चतुर्वर्ग लभंती जहा शुणी जने अपूर्व चरित श्रीहरिर शुणिबाकु भक्ति भावे जे कहि जाए वैकुंठ को संसार मध्य पुण्य क्षेत्रे अछि जान श्री पुरुषोत्तम बोली विष्णुर निर्माण समस्त तीर्थ मानक सारटे निज धाम मुकति हुअन्ति नरे धइले ता नाम सब तीर्थ आश्रय करी थांति तहिर असंख्य महिमा दीति वैकुंठपुर तहिर महिमा एबे शुण मन देई संक्षेपे कहिबा सेहि विस्तार डई कहि न पारन्ति जा मुखे वेदवर श्रीहरि प्रसादे कहे मुहि तो आगर लवण सिंधुर जान उत्तर तीर रे कंदर छई नील पर्वत मध्य रे नीलगिरी बोली शुद्ध ता नाम अटई सेठारे 14 रूपे श्रीहरि जे थाई पुरुषंक मध्य करी पुरुष उत्तम तेणु श्री पुरुषोत्तम सेहि क्षेत्र नाम पुण्य क्षेत्र अटे 10 योजन पर्यंत तहि थिबा लोक माने हुअन्ति मुगत से क्षेत्र को गले जने पाप विनाशन्ति विष्णुर समान तेज शरीरे वहन्ति नीलगिरी महिमा गो कि कहिबि मुहि चंडाल हाथरु अन्न ब्राह्मण जे खाई जेउ अन्न लक्ष्मी देवी करन्ति रंधन
प्रत्युषे भुञ्जन्ति ताहा प्रभु भगवान तहु अवशेष जान श्री महाप्रसाद देवे बिना शक्ति खाई सकल विषाद हरिशेष भुक्त न दुर्लभ जगते ताहा खाइले मुक्त हुअन्ति समस्ते ब्रह्मादि देवता तहि नर रूप होई नित्य हरि अवशेष अन्न जान्ति खाई ଯାହାର ବିଶ୍ୱାସ ନହେ ମହାପ୍ରସାଦରେ ବିଷ୍ଣୁଦ୍ରୋହୀ ହୋଇ ସେହି ପଡ଼େ ନରକରେ ତିନି ପୁରେ ଗଙ୍ଗୋଦକ ବିଶୁଦ୍ଧ ଯେ ଜାଣ ବିଷ୍ଣୁର ନିର୍ମାଲ୍ୟ ସେହି ରୂପେ ସଦ୍ରତ୍ରେଣ ଶୋକମଳ ଅଟଇ ସେ ବିଷ୍ଣୁର ନିର୍ମାଲ୍ୟ ବଜ୍ର ସମ ପାପ ଭେଦ करे जेने शल्य से विष्णु निर्माल्य शुष्क बासी होइथिले सत जनमर पापा बिना से खाइले से क्षेत्र रे जेउमाने हुअन्ति विनाश चतुर्भुजे वैकुंठे करन्ति से वास कोटि कोटि जन्म महा पापी जेउ जन तोहि बास करे पाप हुई दहन मार्कंडेय इंद्र द्युम्न कुंड रोहिणीर मोहदधि श्वेत गंगा पंच तीर्थ सार जेउ दिन तहि जाई करन्ति स्नान हरिंकी देखिण पाप करन्ति दहन आवर जन्म मरण दुख न जानन्ति विष्णुर स्वरूप होई वैकुंठ बसन्ति एतीर्थरे दान यज्ञ पूजा दान कले सर्व पाप नाशी बसे वैकुंठे भले महदधितिरे पितृ श्राद्ध जे करन्ति पापनाशी पितृगणे वैकुंठे बसन्ति विष्णु प्रीति करी दान जे सबु दियई कोटि जन्म पापनाशी वैकुंठ बसई बलभद्र जगन्नाथ नीलाद्रिर पति सुभद्रा जे सुदर्शन चतुर्धा मूर्ति कोटि कोटि जुग नरके करी भूत बास न चाहिबी मुख तोर नथा मोर पास एमंत निष्ठुर वाणी सुमेधा कहिला शुणी भद्र तनुर वैराग्य जात हेला विचारिला धिक हेउ मोर जीवन पिंपा विप्र कूले धाता कला क जनम यज्ञदान अध्ययन विप्रर व्यवहार समस्त छाड़िले पाप बुद्धि रे मोहर 84 जोनि पूर्वे सकल ब्राह्मण पुनः जन्म लभी हेली ब्राह्मण कुलेण पोड़ो मोर ए वासना कली अविचार पुणे मु भोग करिबी नर्क महाघोर श्रीहरि माया एहि संसारर भियाण दिने मुहि न भजिली श्रीकृष्ण चरण नारायण चरण ए संसार रे सार ताहा न लभिले केहि भवु न हे पार एते बोली श्री गोविंद हरि सुमरिला ए भव सागर मते उद्धर बोइला पाप बुद्धि दूर करी पुण्य बुद्धि दिय वासना दिनाशी तुम्भ पादे चित्त हुओ एमंत बोली श्री हरि नाम सुमरिला
ଘୋର ଅନ୍ଧକାରେ ସେହି ବେଶ୍ୟା ଘରୁ ଗଲା। ବିଚାରିଲା ବିପ୍ରବର ଯେ ଧର୍ମ କରିବି। ଶ୍ରୀକୃଷ୍ଣ ଚରଣ ଭକ୍ତି ଭାବରେ ଭଜିବି। ଦୟାର ସାଗର ହରି କୃଷ୍ଣ ନାରାୟଣ। ଅବଶ୍ୟ କରିବେ କୃପା ମୋ ପାପ ନାଶିଣ। ଏତେ କହି ମାର୍କଣ୍ଡେୟ ଋଷି ପାଶେ ଗଲା। ତାଙ୍କ ପାଦ ତଳେ ପଡ଼ି ବହୁ ସ୍ତୁତି କଲା। ନମସ୍ତେ ମାର୍କଣ୍ଡ ଋଷି ମୁକଣ୍ଡର ସୁତ। ତ୍ରିଜୀବି ପରମ ବେତ୍ତା ହରିର ଭକତ। ନମୋ ନାରାୟଣ ଋଷି ଜ୍ଞାନର ସାଗର। ଜ୍ଞାନ ଦାନେ ମୋତେ ଭବ ସାଗର ଉଦ୍ଧାର। ଦ୍ୱିଜ କୂଳେ ଜନ୍ମି ମହାପାପୀ ମୁଁ ଅଟଇ। ପର ନାରୀର ତପର ହିଂସା ହିଁ କରଇ। ବିପ୍ରକୂଳ ବ୍ୟବହାର ମୁଁ ସମସ୍ତ ଛାଡ଼ିଲି। ଶ୍ରୀହରି ମାୟାରେ ପଡ଼ି ତାଙ୍କୁ ନ ଚିହ୍ନିଲି। ତୁମ୍ଭେ ବ୍ରହ୍ମ ବେତ୍ତା ବୋଲି ଅନୁଗ୍ରହ କର। ଜ୍ଞାନ ଉପଦେଶ ଦେଇ ଭବୁ କର ପାର। ଶୁଣି ମାର୍କଣ୍ଡେୟ ଋଷି ଆନନ୍ଦ ହୋଇଲେ। କୋମଳ ବଚନ ଭଦ୍ର ତନୁକୁ କହିଲେ। ବୋଇଲେ ତୁ ପୁଣ୍ୟବନ୍ତ ଅଟୁ ବିପ୍ରବର। ନାରାୟଣ ପାଦେ ଭକ୍ତି ଜନ୍ମିଲା ତୋହର। ପାପରୁ ନିବର୍ତ୍ତି ପୁଣ୍ୟ ବୁଦ୍ଧି ଯାର ହୋଇ। ବିଷ୍ଣୁ ପାଦେ ଭକ୍ତି ତାର ନିଶ୍ଚୟ ଜନ୍ମଇ। ନିକଟେ ଶ୍ରୀ ହରି ତୋତେ ହୋଇବେ ପ୍ରସନ୍ନ। ପାପରୁ ନିବର୍ତ୍ତି ବିଷ୍ଣୁ ପାଦେ ଦେଲୁ ମନ। ସବୁଦିନେ ଶ୍ରୀ ହରିର ଭକ୍ତ ଅଟୁ ତୁହି। ତେଣୁ ତୁହି ହେଲା ହରି ଭଜିବାର ପାଇଁ। ଜାଣିଲେ ଶ୍ରୀକୃଷ୍ଣ ତୋତେ ହୋଇବେ ପ୍ରସନ୍ନ। ସଫଳ ହୋଇବ ତୋର ବିପ୍ରକୂଳେ ଜନ୍ମ। ଏବେ ବିଷ୍ଣୁ ଭକ୍ତ ଯାଅ ତୁମ୍ଭେ ବେଗ ହୋଇ। ଦାନ୍ତ ନାମେ ଋଷି ଧର୍ମ ରଣେ ଅଛଇ। ହିଂସା ଧର୍ମ ଗର୍ବ ମିଥ୍ୟା ନାହିଁ ସେ ଋଷିର। ପରମତ ବସି ବ୍ରହ୍ମ ବେତ୍ତା ଦ୍ୱିଜବର। ତାହାଙ୍କୁ ଆଶ୍ରୟ କରି ଦିବ୍ୟ ଜ୍ଞାନ ପାଅ। ହରି ପୂଜା ନାମ ଧ୍ୟାଇ ବୈକୁଣ୍ଠକୁ ଯାଅ। ଶୁଣି ଭଦ୍ରତନୁ ବିପ୍ର ଆନନ୍ଦ ହୋଇଲା। ମାର୍କଣ୍ଡଙ୍କ ବୋଲେ ଧର୍ମ ଅରଣ୍ୟକୁ ଗଲା। ସେହି ଅରଣ୍ୟ ମହିମା କହିଲେ ନ ସରେ। ସର୍ବଦା ବସନ୍ତ ଋତୁ ତହିଁ ଆଶ୍ରା କରେ। ନାନା ବୃକ୍ଷେ ନାନା ପୁଷ୍ପ ହୋଇଛି ପ୍ରକାଶ। ପବନ ଆମୋଦ ପୁରୀ ଅଛି 10 ଦିଶ। ମନ୍ଦ ଗନ୍ଧ ପବନ ଯେ ବହିଛି ତଳେ। ଧ୍ୱନି କରୁଛନ୍ତି ଭୃଙ୍ଗ ଝିଙ୍କାରି କୋକିଳେ। ବ୍ୟାଘ୍ର ସଙ୍ଗତରେ ମୃଗମାନେ ଛନ୍ତି ଶୋଇ। ହସ୍ତି ସିଂହ ଏକ ବାସେ ଅଛନ୍ତି ଯେ ରହି। ଏକ କୁଆରେ ଏକ ହିଂସା ନାହିଁ ସେ ବନରେ। ଦେଖି କରି ହରସ ଯେ ହେଲା ବିପ୍ରବରେ। ଶିଷ୍ୟ ଉପଶିଷ୍ୟା ଗଣ ସଙ୍ଗରେ ଘେନିଣ। ତପ କରୁଛନ୍ତି ଋଷି ବ୍ୟାଘ୍ର ତାମ ଦେଣ। ଦେଖି ଭଦ୍ରତନୁ ବିପ୍ର ଆନନ୍ଦ ହୋଇଲା। ଦାନ୍ତ ଋଷି ପାଦ ତଳେ ସାଷ୍ଟାଙ୍ଗେ ଶୋଇଲା। ନିସ୍ତରିଲି ନିସ୍ତରିଲି ବୋଲି ବିପ୍ରବର। ଉଠି କର ଯୋଡ଼ି ବୋଲେ କରନ୍ତୁ ଉଦ୍ଧାର। ଭଦ୍ରତନୁ ବାଣୀ ଦାନ୍ତ ଋଷି ଯେ ଶୁଣିଲେ।
ଦୟା ପାଇ ଆଶ୍ୱାସିଣ ବଚନ କହିଲେ। ବୋଇଲେ କାହିଁର ବିପ୍ର କିବା ତୋର ନାମ, କିମ୍ପା ଆସିଅଛୁ ତୋର କିବା ପ୍ରୟୋଜନ। ଯେ ଅଛଇ ମନୋରଥ କବି ପ୍ରବର, ଶୁଣି ଭଦ୍ର ତନୁ ବିପ୍ର କହି ଉତ୍ତର। ବୋଦେବ ପରମ ଜ୍ଞାନୀ ନାରାୟଣ ରୂପୀ, ବିପ୍ରକୂଳେ ଜନ୍ମି ମୁହିଁ ଅଟେ ମହାପାପୀ। ଭଦ୍ରତନୁ ବୋଲି ନାମ ଅଟଇ ମୋହର, ଶ୍ରୀ ପୁରୁଷୋତ୍ତମ କ୍ଷେତ୍ର ମଧ୍ୟ ମୋର ଘର। ସବୁ ପାପୀ ମାନଙ୍କର ସାର ମୁଁ ଅଟଇ, ସଂସାରରେ ମୁଁ ସମାନ ପାପୀ କେହି ନାହିଁ। ବିଷ୍ଣୁର ମାୟାରେ ପଡ଼ି ମୁହିଁ ମୋହ ଗଲି, ବିପ୍ରକୂଳେ ଜନ୍ମି ଦେବ ମାର୍ଗ ହିଁ ଛାଡ଼ିଲି। ଧର୍ମଜ୍ଞାନ ଛାଡ଼ି ହିଂସା ଦମ୍ଭକୁ ଆଚରି, ପାତକ ଅର୍ଜିଲି ପର ଦ୍ରବ୍ୟ ନାରୀ ହରି। ସୁମେଧା ବୋଲି ବେଶ୍ୟା ମୋତେ ଧିକ୍କାରିଲ, ତାହା ଶୁଣି ବୈରାଗ୍ୟ ମୋ ହୃଦେ ଜାତ ହେଲା। ବିଚାରିଲି ହରି ଭକ୍ତି ବିନୁ ସଂସାରରୁ, ତେବେ ମୁଁ କତି ନରେ ନୁହନ୍ତି ନର୍କରୁ। ଏତେ ବୋଲି ମୁଁ ମାର୍କଣ୍ଡ ଋଷି ଠାକୁ ଗଲି, ପାଦେ ପଡ଼ି ଜ୍ଞାନ ଦାନ ତାଙ୍କୁ ମାଗିଲି। ସେ ବୋଇଲେ ଯାଅ ବିପ୍ର ଧର୍ମ ଅରଣ୍ୟକୁ, ଦାନ୍ତ ଋଷିଛନ୍ତି ଜ୍ଞାନ ଦାନ ମାଗ ତାଙ୍କୁ। ତାହା ପୁଣି ତୁମ୍ଭ ପାଶେ ଅଇଲଇ ମୁହିଁ, ସଂସାର ଦୁର୍ଗମ ମୋତେ ଉଦ୍ଧାର ଗୋସାଇଁ। ଜ୍ଞାନ ଦାନ ଦେଇ ମୋତେ ପାପଙ୍କର ପାର, ତୁମ୍ଭ ବିନୁ ନାହିଁ କେହି ଜ୍ଞାନ ଏ ସଂସାର। ଏତେ ବୋଲି ଶୁଣି ପାଦ ତଳରେ ପଡ଼ିଲା, ଉଠିବେନି କର ଯୋଡ଼ି ଆଗେ ଉଭା ହେଲା। ତାହା ଭକ୍ତି ଭାବ ଦେଖି ଦାନ୍ତ ତପୋଧନ, ଆଶ୍ୱାସୀ କହନ୍ତି ତାକୁ କୋମଳ ବଚନ। ଆହୁ ବିପ୍ର ପଚାରିଲୁ ଯେ ବଣ ବୃତ୍ତାନ୍ତ, ତୋତେ ସ୍ନେହେ କହିବା ସେ ପରମ ଗୁପତ। ଦିବ୍ୟ ଜ୍ଞାନ ଅଟଇ ସେ ସଂସାରରେ ସାର, ଯାହା ସାଧି ପ୍ରାଣୀ ମାନେ ଭବୁ ହୁଅନ୍ତି ପାର। ଏକ ମନ ହୋଇ ତାହା ଶୁଣ ଭଦ୍ରମତି, ଯେମନ୍ତେ ହୋଇବ ତୋର ହରି ପାଦେ ଭକ୍ତି। କାମ କ୍ରୋଧ ଲୋଭ ମୋହ ଯେ ମଦ ମତ୍ସର, ଛାଡ଼ି ହିଂସା ମିଥ୍ୟା ବାଣୀ ସଙ୍ଗ ପାଷାଣ୍ଡର। ଦୟା ଶକ୍ତି ସମଦମ ସାଧୁ ସଙ୍ଗ ମେଳ, ଭକ୍ତି ପାଦେ ପୂଜା କର ବିଷ୍ଣୁ ପାଦ ତଳ। ଶାସ୍ତ୍ର ମାନଙ୍କର ସାର କର ହେ ଅଭ୍ୟାସ, ଶ୍ରୀକୃଷ୍ଣର ନାମ ହୃଦେ ନିରନ୍ତରେ ଘୋଷ। ବିଷ୍ଣୁର ମନ୍ଦିର ମାର୍ଗ ସଜଳନ କର, ହରି ପୂଜା ଦୀପ ଜାଳି ହୁଅ ଉଜାଗର। ବିପ୍ର ସେବା କରି ଜ୍ଞାତି କର ଆରାଧନା, ପଞ୍ଚଯଜ୍ଞ କରି ଅନ୍ନ ଜଳ ଦିଅ ଦାନ। ନାରାୟଣ ମନ୍ତ୍ର ଜପ ଦ୍ୱାଦଶ ଅକ୍ଷର, ମୁକ୍ତି ହେବୁ ଭବ ଦେଉଁ ପାପ ହେବ ଦୂର। ଶୁଣି ଭଦ୍ର ତନୁ ବେନି କର ଯୋଡ଼ି କହି, ସାବଧାନେ ଶୁଣ ବ୍ରହ୍ମ ବେତା ଶ୍ରୀ ଗୋସାଇଁ। ଏ ଯେଉଁ ଯାଗ କହିଲ ବ୍ରହ୍ମ ଜ୍ଞାନମୟ, ମୁଖ ମୁଅଟଇ ମୋତେ ବୁଝାଇଣ କହ। କାମ କ୍ରୋଧ ଲୋଭ କେ ମନ୍ଦ ଯେ ହେ ପ୍ରକାରେ, ମଦ ଯେ ମତ୍ସର ହିଂସା ଅସହ୍ୟ ବ୍ୟବହାରେ। ପାଷାଣ୍ଡଙ୍କ ସଙ୍ଗ ଭାବ
साधु संग नीति दम सम हरि पूजा भक्ति दया शांति भक्त मानक महिमा नाम श्री हरिर हरि पूजा पंच यज्ञ महामंत्र सार ए अर्थ बुझाई मते कहवा गोसाई जेमते भव सागरु पारि हेबि मोहि हरस होइले हा शुणी मुनि बर बोइले कहवा शुण महिमा हार जे सर्वदा स्त्री धने आसक्त होई विष्णु को न भजे जान काम गति सही जे क्रोध करई आपणार निंदा शुणी जान भद्र तनु क्रोध बोली ताकू भणी पर पीड़ा करी जे अधिक द्रव्य नेई यथार्थ भावरे ताकू लोभ बोली कही देह पुत्र नारी धने करे जे ममता मोहद्वंद मानकर अटे से व्यवस्था जे बोले मो बड़ लोक धनवंत मुई सेही मत गर्व प्राणी संसारे बोलाई जे बोले संसारे मते करंती धिकार धिकता जन्म देह सेही से मसर जे बोले मो धन पुत्र नाश गला पुण न देखिया नर सिरी ताको हिंसा जान न देखी यथार्थ कथा मिथ्या जे कहई असत्य बोलीण विप्र ताहाको जे कही यथार्थ वचन देखी कहे जे मुखरे सत्यवंत लोक ताकू बोलंती संसारे वेदोक्त विधाने मार्ग जे पुणी छाड़ई कोलाचार न करिण पाषाण्डटी सेही वेद भक्ति मार्ग कूल आचार्य जेलीन संसारे बोलंती से मानंकु साधुजन सब तत्व जानी हीन कर्म जे करई मंद बोली संसार रे ताको विप्र कही सुख दुख शत्रु मित्र देखे जे समान संसार रे बोलंती ताको समदम निष्पापी पदार्थ पाई संतोष जे होई ताहाको वैष्णव जन शांत बोली कही पर दुख देखी मने दुख जेहु करे ताकू दयावंत बोली बोलंती संसारे गंध पुष्प धूप दीप नैवेद्य देई हरिण के पूजई जेहु ताको पूजा कही फलमूल जल हारे एकादशी करे व्रतराज बोली ताकू कहती संसारे संसार देखती जेहु विष्णुर स्वरूप निरंतर राम नाम हृदय करे जप विष्णु अवतार बोली विप्र रूप ध्याई जे करई विप्र भक्ति भावे सेवा सेही ब्रह्मानर देव पितृ यज्ञ जीवनर पंचयज्ञ बोलियाकू कही विप्रवर तृषार्थ जन को जल क्षुधार्थ को अन्न यह यदि ताकू बोली महादान हरिंको द्वादशाक्षर नाम जे जपई परम वैष्णव से ही संसारे बोलाई सधीरे कहती ऋषि भद्रतन शुण जहा पचारिलु ताहा कहिदेलु पुण एबे कमने शुण कहु विप्रवर
ହୃଦେ ଭଜ ହରି ନାମ ଶତଷ୍ଟତର। ବ୍ରହ୍ମ ହତ୍ୟାଦି ମହାପାତ କି ଯେ ଜନ, ଯେଉଁ ନାମ ଭୋଜି ପାପ କରନ୍ତି ଦହନ। ଶୁଣି ଭଦ୍ରତନୁ କହେ ଯୋଡ଼ିବେନି କର, ସାବଧାନେ ଶୁଣ ଗୁରୁ ବ୍ରହ୍ମା ବେତାବର। ଚତୁର୍ବର୍ଗ ଫଳ ଦାତା ଅଟନ୍ତି ଶ୍ରୀହରି, ଅଷ୍ଟତର ଶତ ନାମ କହ ତାହାଙ୍କରି। ଶୁଣି ଦାନ୍ତ ଋଷି ଅତି ଆନନ୍ଦ ହୋଇଲେ, କୃଷ୍ଣ ନାମ ଶୁଣି ଭଦ୍ରତନୁ ତା ବୋଇଲେ। ସହସ୍ର ନାମ ଭିତରୁ ସାର ଏ ଅଟଇ, ଶତ ଅଷ୍ଟତର ନାମ ପାତକ ନାଶଇ। ଯେ କହି ଶୁଣାଇ କୋଟି କୋଟି ପାପ ତାର, ସମସ୍ତ ନାଶିଣ ଯାଇ ବସେ ବୈକୁଣ୍ଠର। ପାପୀଙ୍କର ପାପ ରାଶି ମେରୁର ସମାନ, ଏ ନାମ ଧରନ୍ତେ ସବୁ ହୋଇ ଦହନ। ନମୋ ନାରାୟଣ ରାମ କୃଷ୍ଣ ଦାମୋଦର, କେଶବ ଅନନ୍ତ ହରି ଦେବ ଚକ୍ରଧର। ଗୋପାଳ ଗୋବିନ୍ଦ ଗୋପୀନାଥ ନନ୍ଦ ସୁତ, ମୁକୁନ୍ଦ ମୁରାରି ବାସୁଦେବ ସେ ଅଚ୍ୟୁତ। କୃପାଳୁ ମଧୁସୂଦନ କଂସାରି ବାମନ, ମାଧବ ପୁଣ୍ଡରୀକାକ୍ଷ ଦେବକୀ ନନ୍ଦନ। ଜନାର୍ଦ୍ଦନ ବଳି ଧ୍ୱଂସୀ ଜଗତ ଈଶ୍ୱର, ଦୈତ୍ୟାରି ମୁକ୍ତି ଦାତା ଯଶୋଦା କୁମାର। ବିଷ୍ଣୁ ଯଦୁକୁଳ ଶ୍ରେଷ୍ଠ ଅଦିତି କୁମାର, ବନମାଳୀ ଋଷିକେଶ ଶ୍ରୀପତି ଶ୍ରୀଧର। ଅଖିଳ ସଂସାର ନାଥ ଶ୍ରୀ ପୁରୁଷୋତ୍ତମ, ନରହରି ନରସିଂହ ପ୍ରଭୁ ଭଗବାନ। ବୈକୁଣ୍ଠ ପରମାନନ୍ଦ ମୟ ଚକ୍ରପାଣି, ଗଦାଧର ପିତ୍ତବାସ ରମଣ ରୁକ୍ମିଣୀ। ଗରୁଡ଼ ବାହନ ଗଦା ପାଣି ଗୋବର୍ଦ୍ଧନ, ବୃନ୍ଦାବନ ଚନ୍ଦ୍ର ପଦ୍ମ ନାଭ ବିଶ୍ୱକ୍ସେନ। ବକାରୀ ଉପେନ୍ଦ୍ର ସନାତନ ବିଶ୍ୱମୂର୍ତ୍ତି, ତ୍ରିବିକ୍ରମ ପୁତ ନାରୀ ଦେବ ଲକ୍ଷ୍ମୀପତି। ଶ୍ରୀନିଧି ଶ୍ରୀକାନ୍ତ ଶ୍ରୀନିବାସ ଯଜ୍ଞେଶ୍ୱର, ଯମଳା ଭଞ୍ଜନ ଦଶରଥର କୁମାର। ରଘୁନାଥ ରଘୁବୀର ଶ୍ରୀ ରଘୁନନ୍ଦନ, କୌଶଲ୍ୟାନନ୍ଦନ ରାମ ରାବଣ ମର୍ଦ୍ଦନ। କେଶୀ ହନ୍ତା ଷଣ୍ଢାସୁର ଅଘାସୁରୀ, ଶକଟ ଭଞ୍ଜନ ବତ୍ସାସୁର ପ୍ରାଣହାରୀ। ସୌରୀ ବିଷ୍ଟର ଶ୍ରବା ଗରୁଡ଼ ଆସନ, କ୍ଷୀର ସିନ୍ଧୁ ସାଇ ପ୍ରଭୁ ଅନନ୍ତ ଶୟନ। ସର୍ବସଂହାରଣ ବିଶ୍ୱନାଥ ବିଶ୍ୱବାସ, ଗଜାତନାଶନ ପ୍ରଭୁ କଶ୍ୟପର ଶିଷ୍ୟ। ଶିଶୁପଲ ହନ୍ତା ଦେବ ସାଲର ଇରି, ହିରଣ୍ୟ ବିଦାରୀ ହିରଣାକ୍ଷ ହନ୍ତକାରୀ। ଦୟାର ସାଗର ଦୀନ ବନ୍ଧୁ ଯଦୁନାନ, ଖର ଦୂଷଣ ହନ୍ତକ ବାଳି ବିନାଶନ। ସୁଗ୍ରୀବ ମୈତ୍ର ଲଙ୍କା ଗଡ଼ ବିଧ୍ୱଂସନ, କୁମ୍ଭକର୍ଣ୍ଣ ଶତ୍ରୁ ବିଭୀଷଣର ରକ୍ଷଣ। ମତ୍ସ୍ୟକୂର୍ମ ରୂପୀ ପରଶୁରାମ ଅବତାର, ଜଗନ୍ନାଥ ଯୋଗେଶ୍ୱର କରୁଣା ସାଗର। ଅନ୍ତର୍ଯ୍ୟାମୀ ନିରାକାର ଦେବ ନିରଞ୍ଜନ, ଏହି ଶତ ଅଷ୍ଟୋତ୍ତର କୃଷ୍ଣ ନାମ ମାନ। ଭଦ୍ରତନୁ ଜାଣ ଏହି ଗୋପତ ଅଟଇ, କହିଲି ତ ଆପେ ଦୟା ହୃଦୟରେ ବହି। ସନ୍ଧ୍ୟାରେ ନାମ ଯେ ପଢ଼ଇ ଶୁଣାଇ,
ସବୁ ପାପ ନାଶି ସେହୁ ବୈକୁଣ୍ଠେ ବସଇ। ସକଳ ବିପଦ ସେହୁ ନାଶେ ପ୍ରାଣୀଙ୍କର। ଗ୍ରହ ପୀଡ଼ା ଦୁଃସ୍ୱପ୍ନ ଯେ ରୋଗ ଭୟଙ୍କର। ନ ପୀଡ଼ନ୍ତି ବନ ଜୀବ ପିଶାଚ ରାକ୍ଷସ। ସ୍ମରନ୍ତେ କରନ୍ତେ ମହାଶତ୍ରୁ ଯାଏ ନାଶ। ଭକ୍ତି ଭାବେ ନାମ ଯେହୁ ହୃଦୟ ସୁମରଇ। ସବୁ ଦୁଃଖ ନାଶି ଚତୁର୍ବର୍ଗ ଫଳ ପାଇ। ଶ୍ରାଦ୍ଧ କାଳେ ଭକ୍ତି ଯୋଗେ ପଢ଼ନ୍ତି ଯେନରେ। ସନ୍ତୋଷରେ ପିତୃଗଣେ ବସନ୍ତି ସ୍ୱର୍ଗରେ। ଯଜ୍ଞ ଦାନେ ଯାତ୍ରା ପୂଜା କାଳେ ଯେ ପଢ଼ଇ। କାର୍ଯ୍ୟ ହୋଇ ସଫଳ ଶ୍ରୀକୃଷ୍ଣେ ଭକ୍ତି ପାଇ। ଅପୁତ୍ରିକ ଲୋକ ଯେବେ ଜପଇ ହୃଦୟରେ। ବିଷ୍ଣୁ ଭକ୍ତ ପୁତ୍ର ଜାତ ହୁଏ ତା କୋଳରେ। ଧନ ବିଦ୍ୟା ଅର୍ଥେ ଯେହୁ ଜପେ ହି ନାମ। କୁବେର ସମ୍ପତ୍ତି ପାଏ ବୃହସ୍ପତି ସମ। ଭଦ୍ରତନୁ ଏହା ଯେହୁ ହୃଦୟ ଦୃଢ଼େ ଧରେ। କୌଣସି ବିପତ୍ତି ତାକୁ ନଥାଏ ସଂସାରେ। ମୋଠାରୁ ଏ ଗୁରୁ ଦୀକ୍ଷା ଘେନି ବିପ୍ର ଶିଷ୍ୟ। ହରି ଆରାଧନ କର ପାପ ଜୀବନାଶ। ଶୁଣି ଭଦ୍ରତନୁ ତାଙ୍କ ପାଦରେ ପଡ଼ିଲା। ସେହି କ୍ଷେତ୍ରେ କରି ପୂଜା ଆରମ୍ଭି ବସିଲା। ଗୁରୁ ଉପଦେଶ କ୍ରମେ ବିଷ୍ଣୁ ପୂଜା କରି। ସକଳ ପାତକ ଭଦ୍ର ତନୁ ଦେହୁ ହରି। ଦିବ୍ୟ ଜ୍ଞାନେ ପଞ୍ଚରାତ୍ର ପୂଜିଲା କପୁଣ। ପ୍ରସନ୍ନ ହୋଇଲେ ଆସି ଦେବ ନାରାୟଣ। କୋଟି ଆଦିତ୍ୟର ଶୋଭା ନିନ୍ଦଇ ଶରୀର। ଶଙ୍ଖ ଚକ୍ର ଗଦା ପଦ୍ମ ଧରି ଚାରି କର। କୋଟିରେ ପୀତ ବସନ ଦିବ୍ୟ ଝଟକଇ। ବିସ୍ତାର ହୃଦୟରେ ନବରତ୍ନମାଳ ଶୋଇ। କଣ୍ଠେ କୌସ୍ତୁଭ ଶୋଭା ଶ୍ରୀବତ୍ସର ଚିହ୍ନ। ଚୂଳର ଉପରେ ଶିଖା ନିନ୍ଦେ ନୀଳ ଘନ। ମାଣିକ୍ୟର ଦନ୍ତଷ୍ଠ ଶୋଭା ବିମ୍ବ ଫଳ। ଗଣ୍ଡ ଦୁଇ ଶୋଭା କର୍ଣ୍ଣେ ମର୍କତ କୁଣ୍ଡଳ। ଗରୁଡ଼ ପିଠିରେ ବସିଛନ୍ତି ନାରାୟଣ। ଦେଖି ଭଦ୍ରତନୁ ବେଗେ ପଡ଼ିଲା ପାଦେଣ। ନିସ୍ତରିଲି ନିସ୍ତରିଲି ବୋଲିଣ ଉଠିଲା। ବେନିକର ଶିରେ ଦେଇ ସ୍ତୁତି ଆରମ୍ଭିଲା। ନମ ଜଗନ୍ନାଥ ଦେବ ଜଗତ ବିସ୍ତାର। ତ୍ରାହି କର ନାରାୟଣ କମଳାର ବର। ନମୋ ରାମ କୃଷ୍ଣ ହରି ଗୋବିନ୍ଦ ଗୋପାଳ। ମୁକୁନ୍ଦ ମଧୁସୂଦନ ସ୍ୱାମୀ ଆଦି ମୂଳ। ନମ ବାସୁଦେବ ଭଗବାନ ଦୈତ୍ୟାରି। ଅଚ୍ୟୁତ ଅନନ୍ତ ନନ୍ଦ ନନ୍ଦନ ମୁରାରି। ମତ୍ସ୍ୟ ଅବତାରେ ଶଙ୍ଖା ସୁରକୁ ମାଇଲ। କୁର୍ମ ଅବତାରେ ପୃଷ୍ଠେ ମନ୍ଦର ଧଇଲ। ବୌଦ୍ଧ ରୂପରେ ନୀଳ କନ୍ଦରରେ ବାସ। କଟକୀ ରୂପ ଧରି ନାସିଲ ରାକ୍ଷସ। ଏ ତୁମ୍ଭର ମହିମା ଯେ କହିଲେ ନ ସରେ। ଚାରିମୁଖେ ବେଦ ବର ତା କହି ନ ପାରେ। ଯେଉଁ ନାମ ଧରି ଗଜ ହୋଇଲା ନିସ୍ତାର। ଦୂରେ ଥାଇ ଚକ୍ର ପେଶି ନାସିଲ କୁମ୍ଭୀର। ଦ୍ରୌପଦୀ ଆତଙ୍କ କାଳେ ହୋଇଲ ପ୍ରସନ୍ନ। ଫିଟାଇଲେ ନ ସରିଲା ତାକେ ବସନ। ରାମ ଅବତାରେ ସବରୀକୁ ନିସ୍ତାରିଲ।
सुग्रीवକୁ राजा करी बाळीକୁ नासिल कृष्ण अवतारे गोपे गोपींकी निस्तारी शिशुपाल शत्रु हेला चक्रे संहारी अजामिल नारायण बोली मुक्त हेला अंधको देख बोलते चक्षु से लभिला ब्रह्मा विष्णु रुद्र तिनी रूप एक जान सृष्टि स्थिति नाश कले एहि तीन गुण जार मुखरु ब्रह्मा होइअछि जात बाहुर क्षत्रिय वैश्य उररु संभूत अन्य जाति जात होई अछंती पादरु रवि नयनरु चंद्र जन्मिछि मनरु दुई कर्ण जात होई छंती वायु प्राण मुखरु जार अग्नि जन्मी अछि पूर्ण नवघन श्याम रूप शोभा कले बर लक्ष्मी कले बीजे विद्युलतार आकार भोदेव जगत नाथ होइल प्रसन्न तुम्भर चरणे मोर सदा थिब मन जन्मांतरे अछि मोर बहुत पातक ताहा सब कर नाश नरक अंतक अनाथ दरिद्र भोगी विप्र को देखिण पूर्वे मुहि दया बही नाही हृदयेण शरणागत न पाई गुरुपत्नी हरि भ्रूण हत्या पर द्रव्य कले पर नारी असत्य वचन कही पर को नाशई आचार्य विप्र को दान न देई अछई हेब विप्रे न देइण खाइछि मिष्टान चंद्रक्षय दिने तरु करई छेदन कूलको चाउ चेष्टा मु पकाई जलरे देवालय बाटरे जे मलमूत्र करे अतिथि आइले ताको निराश करई एकादशी संक्रांति रे हल मुझ चाई स्नान भोजन रे मोहि निवारी ब्राह्मण अभक्त सर्वदा पिता मातांक चरण गुरु गोष्ठ जल अर्थे आसन्ते तृषार्थे निवारण करी अछि मु ताहा जन्मान्ते पुराण कहन्ते मध्ये करी अछि भग्न देश दृष्टि रे चलाई अछि ब्राह्मण भोजन करिछि मुहि शूद्रर मंदिरे दधि दुग्ध घृत बिकी अछि मो पूर्वरे अज्ञाने मो पर पाप पचारि शुणाई अशस्त तुलसी धात्री छेदन करई आशा देई परकु मु करई निराश पूर्वर एतक पाप कर मोर नाश एते बोली पुणी पुणी पड़ी पाद तले कृतार्थ होइला देखी से कृष्ण को डोले हसीण आनंदे हरि बोलंती उत्तर प्रसन्न होइलो भद्र तनु मागवर भद्रतन बोले प्रभु सुनीता श्रीपति आज्ञा हेउ तुम्भ पादे थिब मोर मति ए मोहर स्तुति जेहु पढ़िब शुणिब सकल मनर वांछा सफल होइब श्रीकृष्ण बोलंती शुण भद्रतनु द्विज
ସବୁ ଭକ୍ତ ଠାରୁ ମୋର ଅଟୁଟ ଅଗ୍ରଜ। ତୋହର ସଙ୍ଗରେ ଆଜ ମୈତ୍ରେୟ କରିବି, ତେବେ ସେବା ଗଣ ବିପ୍ର ସକଳ ସୁଝିବି। ନବରତ୍ନ ମାଳ ଥିଲା ଶ୍ରୀକୃଷ୍ଣ ଗଳାରେ, ନେଇ ଲମ୍ବାଇଲେ ତାହା ବ୍ରାହ୍ମଣ କଣ୍ଠରେ। ଶଙ୍ଖ ଚକ୍ର ଗଦା ପଦ୍ମ ଚତୁର୍ଭୁଜରେ, ଆଲିଙ୍ଗନ କଲେ ଭଦ୍ର ତନୁକୁ ସ୍ନେହରେ। ଭଦ୍ର ତନୁ କଣ୍ଠେ ଥିଲା ତୁଳସୀର ମାଳ, ନେଇ ଲମ୍ବାଇଲେ ତାହା କୃଷ୍ଣ ବକ୍ଷସ୍ଥଳ। ପୁଣ ପୁଣ ଆଲିଙ୍ଗନ କରିବି ପ୍ରବର, କୃତାର୍ଥ ହୋଇଲା ମିତ୍ର କରି ଚକ୍ରଧର। ଭଦ୍ର ତନୁକୁ ବୋଇଲା ଶୁଣ ଜଗନ୍ନାଥ, ପେଣ୍ଡୁ ଖେଳୁଥିବ ନିତ୍ୟ ମୋହର ସଙ୍ଗତ। ଏତେ କହି ନାରାୟଣ ଅନ୍ତର ହୋଇଲେ, ଭଦ୍ରତନୁ ବ୍ରାହ୍ମଣକୁ ଦିବ୍ୟ ଗତି ଦେଲେ। ପ୍ରତିଦିନ ଜଗନ୍ନାଥ ଯେ ବଡ଼ ଦାଣ୍ଡରେ, ପଶା ଖେଳନ୍ତି ଯେ ଭଦ୍ର ତନୁର ସଙ୍ଗରେ। ଦୟାର ସାଗର ସେହି ପ୍ରଭୁ ଭଗବାନ, ଦେଖିଲେ ଦିନେକ ଭଦ୍ର ତନୁ ଦେହ କ୍ଷୀଣ। ବୋଇଲେ ଭବିପ୍ର କିମ୍ପା ଅଙ୍ଗ କ୍ଷୀଣ ହେଲା, ଖାଇବାର ସାମଗ୍ରୀ କି ଅବାନ ମିଳିଲା। ତୁମ୍ଭର ଦେଖିଲି ମୁହିଁ ଦୁର୍ବଳ ଶରୀର, କର୍କଶ ଦିଶୁଛି ଅଙ୍ଗ ଶୁଖିଛି ଅଧର। କେ ତୁମ୍ଭଙ୍କୁ ଅମାନ୍ୟବା ମୁହଁ ପୁରେ କଲା, କେ ଅବା ସକଳ ଦ୍ରବ୍ୟ ଚୋରାଇଣ ନେଲା। କିମ୍ପା ଏତେ ଚିନ୍ତା କର ଶୁଖିଲା ଶରୀର, ତୁମ୍ଭ ଦୁଃଖ ଦେଖି ଦେହ ନ ସହିଲା ମୋର। କର ଯୋଡ଼ି ଭଦ୍ର ତନୁ କହି ବଚନ, ତୁମ୍ଭ ପୂଜା ଭକ୍ତି ଭାବେ ଦେଇଥାଇ ମନ। ରାତ୍ର ଦିବା ତୁମ୍ଭ ପାଦେ ଭକ୍ତି କରିଥାଇ, ପତିତ ପାବନ ନାମ ହୃଦୟରେ ଭାବଇ। ତେଣୁ କରି ଦୁର୍ବଳ ମୋ ହୋଇଲା ଶରୀର, କିମ୍ପା ସଜନା କରୁ ଅଛ ଦାମୋଦର। ଶ୍ରୀକୃଷ୍ଣ ବୋଲନ୍ତି ଭଦ୍ର ତନୁ ଏବେ ଶୁଣ, କିମ୍ପାଇଁ ତପସ୍ୟା ଆଉ କରୁଅଛ ପୁଣ। ମୋହର ପ୍ରସନ୍ନେ ତୁ ନିଶ୍ଚିନ୍ତ ହୋଇବୁ, ଆବର ତୁ ଶରୀରକୁ କିମ୍ପା ଦୁଃଖ ଦେବୁ। ଆଜଠାରୁ ତପନ କରିବୁ ଦ୍ୱିଜବର, ଏତେ କହି ନିଜ ଦେହ କାଢ଼ି ଅଳଙ୍କାର। ଭଦ୍ରତନୁ ଶିରେ ହରି ମୁକୁଟ ବାନ୍ଧିଲେ, କଚଟି ବାହୁଟି ହସ୍ତେ ମୁଦ୍ରିକା ସେ ଦେଲେ। କଚଟି ବାହୁଟି ହସ୍ତେ ମୁଦ୍ରିକା ସେ ଦେଲେ, କୁଣ୍ଡଳ ଖଞ୍ଜିଲେ ଭଦ୍ର ତନୁର କର୍ଣ୍ଣରେ। ଓଢ଼ି ଆଣି ଆଦି ଦିବ୍ୟ ବସ୍ତ୍ର କଟି ପରେ, ମୁକୁତା ତୁଳସୀ ମାଳ ଗଳାରେ ପକାଇ। ନୂପୁର ଖଞ୍ଜିଲେ ଭଦ୍ର ତନୁ ପାଦ ନେଇ, ଶ୍ରୀକୃଷ୍ଣର ଭୂଷଣକୁ ପାଇ ଦ୍ୱିଜବର। ନିରନ୍ତର ପେଣ୍ଡୁ ଖେଳେ ସେ ବଡ଼ ଦାଣ୍ଡର, ବିଷ୍ଣୁଙ୍କ ସ୍ମରଣ କରି ତାମ୍ବୁଳ ସେ ଖାଇ। ନିର୍ଭୟ ପୁରୁଷୋତ୍ତମ କ୍ଷେତ୍ରେ ବୁଲୁଥାଇ, ଦିନେ ଭଦ୍ର ତନୁ ସେହି କ୍ଷେତ୍ରେ ବୁଲୁଥିଲେ। ଦାନ୍ତରୁ ସେ ଦୈବ ବସୁ ତାହାଙ୍କୁ ଦେଖିଲେ, ବୋଇଲେ ହେ ଭଦ୍ର ତନୁ ଏ ତୋର କି ଗତି। ତୁ ହି ସଂସାର ମାୟାରେ ପୁଣି ଦେଲୁ ମତି। ଏତେ ଯୋଗ ଶାସ୍ତ୍ର ନୀତି
तो आगे कहली धिक्क तो बासना मु छड़ाई न पारिली एबे न छाड़िलु संसार रे अनुराग दिव्य वस्त्र अलंकार रत्न कलु भोग धिक मूर्ख पापी विप्र शिष्य हेलु मोर दीक्षा देले पाप कर्म न गला तोहर आंबर शिष्य होइण कलंक रखिलु संसार रे निंदा कर्म सकल अर्जिलु पापी अहंकारी कोपी गुरुद्रोही जन भक्तिहीन गुरु कीर्ति करन्ति नाशन। जय श्री कृष्ण।